हेलो गाइज देखि पारते आज आम आसचु घरे बसी बसी बोरिंग लगिला से पळे आसिलु टे पार्क रे एंजॉय करिया देखो गाइज मोर आ मो सांगर पळे आसु एबे देखो हाय कर दियो हाय एबे आमे अछु बोटिंग रे देखंतु भाई बहुत मजा लागुची कितने नंबर बोला 13 नंबर डाकिला आयो ना गाइस बहुत मजा लागुची एंजॉय लागुची गोटे सेल्फी गोटे सेटा छाड़ देखो गाइस ये होते हमारा लकी दोस्त बचपन का दोस्त है ये देखिए गाइस बहुत मजा आ रहा है बोटिंग कर रहे हैं हमें देखो एटा होचे हमर बोट 13 नंबर बोट एडे हमें जेते समय पाइबु सेते समय राइड कर पारिबु खाली से 13 नंबर डाकिले अलाउंस करले हमें एडो जीवो गाइस एटा होचे हमर साइकिलिंग बोट सेड पूरा से कोन जाई गए ताको कॉल कर ताई देखैयो गाइस देखे हेलो भाई बहुत मजा लागुची घरे बसी बसी गाई जो बोरिंग लागला मोबाइल गली पड़ियो साई तो बोटिंग करिया छाड़ दियो देखो तो गाइस से एते खुशी जे तांको मांडू को कॉल रे टिके रस छाड़ मेरे छाड़ हेलो हां एडी रे बुलिया गाइती हां ए हैंडल बुला बुले जोरा याडू देख चल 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 मार मजा करो 14 मिनट डाकते हो गांडी मार दो बहुत मजा लागुची गाइस बोटिंग करिकी गाई घरे रही रही बोरिंग हो जाइलु बेली टिके पळे आसिलु पार्क टिके बोटिंग करिया भाई जी मजा लगुच से भाई सजाई बाहर जाऊँगी पेडल मारी मारी देखो यहाँ हूँ आमर पानी में बोट चलती 13 नंबर बोट यहाँ हूँ आमर वाटर ये लकी भाई राइडिंग कर चपल पानी गाइज पेडल मारी मारी भाई गोड़र हालत खराब दी जनकर आमर ए चलु टे एंजॉय करिया बुलिया टे कौन पीउछंती गाइज एबे मैं आपन गोटे जिनस देखा जाच्छी माछ भाई गोटे बढ़िया जिनस देखले आपण माने भी खुशी हो लिटराली गाइज बहुत बड़ बड़ माछ ये अच्छा से मुझे कहीकि आसली रुहतु देख गाइज बहुत बड़ बड़ माछ देख मारे मारे देख गाइज लिटराली केड़े केड़े माछ भाई देख बहुत बड़ बड़ माछ भाई जी एंडिया ये हजार हजार असंख्य असंख्य गाइज अच्छा बहुत बड़ बड़ माछ ना या एयरपोर्ट हमर गली पड़े वांडा गलना देखंतु केड़े केड़े माछ बहुत बड़ बड़ एंदी केते बहुत सारा अछन पार्क रे चल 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 देखंतु गाइज पूरा पाखरु आंती देखंतु बहुत केते माछ अछन देखंतु गाइज एडा होची गाइज बिजू पटनायक पार्क जोटा कि बरहमपुर रे देख रे बादल बादल बरहमपुर रे प्रसिद्ध एडी देखा सिटी देखा हां देखंतु गाइज माटिया माटिया कोला छाड़ दे गाइज बोटिंग करी करी आमर देहर पूरा हालत खराब हो गला जी बल था सब सरीगला जी भी चार्ज था सब सरीगला से गाइज आम आनलु चार्ज आउे कर चार्ज आउे एनर्जी बुस्टर आनलु
ପିଇଲେ ଆଉ ଟିକେ ଚାର୍ଜ ଆସିବ। ତାପରେ ଆମେ ଦେଖିବାକୁ ଯାଉଛୁ ଆମ ମାଛମାନଙ୍କୁ କେମିତି ଖାଇବାକୁ ଦେବା, ଖାଉଛନ୍ତି କି ନାହିଁ ସେଇଟା ଦେଖିବା। ଗାଇଜ ଆମେ ମାଛକୁ ଦେବୁ ବୋଲି ଏଇ ଜିନିଷଟା ନେଇକି ଆଇଛୁ। ଆପଣଙ୍କୁ ଦେଖେଇ ଦଉଛି। ଏଠି ଖେଳିବେ ଦେଖନ୍ତୁ ନା ଏବେ ମାଛ ଖାଉଛି ନା ନାହିଁ ଆମେ ଦେଖିବା ଷ୍ଟାର ଦେଇକି ତାଙ୍କୁ। କମେଡି କରିବା ହେଲା। କ'ଣ ଗୋଟେ ଧରି ଖୋଲି କିଏ ସାଙ୍ଗସାଥି ଥିଲେ କମେଡି ଏଠି ମାନେ ଖତରନାକ ଜାଣିଛୁ ତୋ ଛଡା ଯଦି ଆଉ କିଏ ଥାନ୍ତା କମେଡି କରିଦିଅନ୍ତି। ତାକୁ ଧରେ ତା ପାଟିରେ ଦିଟା ପୁରେଇ ଦିଅନ୍ତି। ଦେଖ ଆମ ବଡ଼ ମାଛ ପୁରା ମାଛମାନେ ବି ଷ୍ଟାର ଦେଖିକି ବହୁତ ଖୁସି ହେଇଗଲେଣି, ପୁରା ଭିଡ଼ ଜମେଇଲେଣି ଖାଇବେ ବୋଲି। ଦେଖନ୍ତୁ ତାକୁ ଦବା ଖାଇବାକୁ ମାଛକୁ। ପକା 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 ଦେଖନ୍ତୁ ଏଇ ଗାଇଛି ପୁରା ମରାମରି ଖାଇବାକୁ ପୁରା ମରାମରି ଗାଇଛି। କେଡ଼େ କେଡ଼େ ଆହା କରିଛନ୍ତି ପକେଇବା ଗାଇଛି। ଦେଖନ୍ତୁ ଗାଇଛି କେଡ଼େ କେଡ଼େ ଆହା କରିଛନ୍ତି। ଦେଖନ୍ତୁ ଗାଇଛି ଭୋକରେ ଅଛନ୍ତି। ଏମାନେ ଯେତେ ହେଲେ ନିଆଁ ଧର। ଦେଖନ୍ତୁ ଗାଇଛି କେଡ଼େ କେଡ଼େ ମାଛ ସମସ୍ତେ ଆହା କରିଛନ୍ତି ଗାଇଛି। ଦେଖିକି ବହୁତ ଖୁସି ଲାଗୁଛି ଗାଇଛି। ଦେଖନ୍ତୁ ତୁ ଗୋଟେ କାମ କର, ମୋବାଇଲ ଟର୍ଚ୍ଚ ଗୋଟେ ହାତରେ ମାରେ, ଗୋଟେ ହାତରେ ଇଏ ଧର ହେଲା, ଯେମିତି ଦେଖାଯିବ ପୁରା କ୍ଲିଅର। ମୁଁ ଦଉଛି ତାଙ୍କୁ ନା ତୁ ଇଏ କର। ପକା ଦୁଇ ଜଣ ମିଶିକି ପକା। ମୁଁ ଆଜି ଆଁ କରି ରହୁଛି ତାର ଭଲରେ ତା ବାଟରେ ଡାଇରେକ୍ଟ ପଡୁଛି। କିଏ କେଡ଼େ ବଡ଼ ଆଁ କରୁଛି ଦେଖିବେ। ଆଜ୍ଞା ଦୁଇଟା ପକେଇଲା ତା ବାଟରେ। ଗାଇଛି ଇଏ କେଡ଼େ ବଡ଼ ଆଁ କରୁଛି ଦେଖନ୍ତୁ। ତା ଏତିକି ଚେଷ୍ଟା କରିବା ତା ପାଟିରେ ପକେଇବାକୁ। ଏ ଗାଇଛି ଚାରିଟା ପଶିଗଲା ଗାଇଛି। କ'ଣ ବେଶୀ ସେମିତି ଆଁ କରି ରହୁଛି, ପାଣିଟା ପାଟେ ପଶୁନି। ସେ ଉପରକୁ ଟେକି ଦେଇଛି ପରା ପାଟି। ଗାଇଛି ଦେଖନ୍ତୁ ସବୁ ଯାକ ପକେଇ ଦେବାକୁ ଦେଖିବା ତା ପାଟିରେ। କୁଆଡ଼େ ଗଲା କୁଆଡ଼େ ଗଲା କୁଆଡ଼େ ଗଲା। ଆଙ୍କର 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 ଏ ବଡ଼ ଆଙ୍କର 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 ଗାଇଛି ଦେଖନ୍ତୁ କେଡ଼େ ବଡ଼ ଆଁ କରିକି ଆଇଲା। ଗାଇଛି ଦେଖନ୍ତୁ ପାଟିରେ ପାଟି ପୁରେଇ ଦଉଛନ୍ତି ଯେ। ଦେଖନ୍ତୁ ଦେଖନ୍ତୁ ଭାଇ ସବୁ ଯାକ ପଶିଗଲା ତା ପାଟିରେ। ଏଇ ଦେଖ ଆଉ ଥରେ ଡାକିବି ଇଆଡ଼େ। ଗାଇଛି ବିଶ୍ୱାସ କରନି ଏଡ଼େ ବଡ଼ ଆଁ କରୁଛନ୍ତି ଭାଇ, ମଣିଷ ଠାରୁ ବି ବଡ଼ ଆଁ। ଦେଖନ୍ତୁ ଭାଇ ଏଇଟା ସବୁ ଯାକ ପଶିଗଲା ଗାଇଛି ତା ପାଟିରେ। ଯାହା ହଉ ମଜା ଲାଗିଲା ଆମେ ଖାଇବାକୁ ଦେଇକିନା। ଭିଡ଼ିଓ ହଉ କି ରିଅଲ୍ରେ ହଉ ନା ନାଇଁ। ଭୋକିଲା ଅଛନ୍ତି କେତେ। ଗାଇଛି ପୁରା ବଡ଼ଟା ଆଇଲା ଗୋଟେ। କାଇଁ ଦେଖନ୍ତୁ ଗାଇଛି ଦେଖନ୍ତୁ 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 ଗାଇଛି କାହିଁରେ ଏଠି ପଶିଗଲା ସେ ଭିତରେ। ଗାଇଛି ଦେଖନ୍ତୁ କେଡ଼େ ବଡ଼ ଆଁ କରୁଛି। ଏଡ଼େ ଏଡ଼େ ସେ ଦେଖନ୍ତୁ ଗାଇଛି ଦେଖନ୍ତୁ ଦେଖନ୍ତୁ ଗାଇଛି ଦେଖନ୍ତୁ ଆଙ୍କର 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 ଗାଇଛି। ଏ ଖାଇବାକୁ ଦେବାକୁ ପରମିସନ୍ ଅଛି ତାଙ୍କୁ। ଗାଇଛି ଆମେ ମାଛକୁ ଖାଇବାକୁ ଦେଇଦେଲୁ। ଏବେ ଯାହା ବଳିଲା ଆମେ ଖାଇଦେଉଛୁ। ଦେଖନ୍ତୁ କାହିଁ ବେକାର ଏତେ କଷ୍ଟ କରି ପଇସା 10 ଟଙ୍କାର ପୁଣି ଆମେ ବି ଫାଇଦା ପାଇବାର ଅଛି। ଯେତିକି ବଳିଲା ଆମେ ଏତିକି ଖାଇଦେଲୁ। ଯାଉଛୁ ଏବେ ଖାଇଦେବୁ। ଗାଇଛି ଏବେ ମାଛକୁ ଦେଇକି ଖାଇବା ପିଇବା ଏବେ ସବୁ ବୋଟିଂ ସବୁ ସରିକି ଆମେ ଏବେ ଯାଉଛୁ ଘରକୁ। ଆଉ ବ୍ଲଗ୍ଟାକୁ ଏଇଠି ରଖିଛି। ଜୟ ଜଗନ୍ନାଥ।